ሰነየት ንሕረ መፋሃመት ወዕረ። ዕቁለ ሃጎዩ ባባያ ተቅሰቡ። ባውስቲ በዴና ለውጥ ሃገር ውኒ ሰምሰት ሃይሲ። ባዕላ ቀንባሪ ነበረ ኣዳሊ። ስያሓት ሓዋላ ከሽከሽ ሊበልማላ። ዓበል ንታሌ ኣሽናት ውሕዋ። ግዳይ ወስማያት ዔማት ለውቀት ወሕያ። ጋዊ ወመጣዕም መድረኽ ርዝቕ ዳይም። ኣስሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግን ኣሞቱ። ውጅብ ዋጣሚቶ ድቡቕ ሓኳኪቶ። ኣሳክርክር። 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 ያፈት። እለ ኣዳመ ተሓሳደት ሕድ ዲበት ከሳ። እት ምቴርክያ። እተ ባከ መክዘና ኩዳርና። ውሮት ሓስድ። እለ ኣካን ኣብ ሕሴን በል ንባሕታየ እንደ ቤላ። ከመክዘን ወዳ። ወብዕዳም መልህያሙ እታ ከምሰሊሃ። ውሕድ ኣሽቀዮት ኣቡ። ወኣብ ሕሴን ህየ ዕሽረቱ ዓደድ ሓልፈት በስ። ሄሄ፣ ያ። ካብ ሕሴን ምግል ይበሎ። ህቶማ ኖሶም እግል ሕድ ኢለአቡሮ፣ እግል ሕሰብ ዐለት እግሎም። ኣብ ሕሴን እሊ ባካ መክዘንየ ዲቡ መክዘን ይትወዱ እግል ይበሎም ዐለት እግሉ። እላ ዲ ከፎ እግል ይበሎም ተ። ህቶማ ክማ ናዩ እግል ልተጅሮ ሐቅ ቦም ማሚ። ዳፈት፣ እንቲማ ዲብና ተቀርድሌኪ፣ ሐቆም አፎ ምን ባክና ወኬን ይልሐዙ። አወል ርዘቅ እት ረቢ ቱ። ቅስመትከ ለህሌት እተ ለህሌከ ትመጣከ። ላኪን ለትጃር እትሊታት እግል ሕሰቦ ዐለት እግሎም። እሎም ሓስዳም ቶም። እት ለአምሮ ሱግ ናይ ኣብ ሕሴን እግል ልክፈሎ እንደ ቤለው ለወደዋ። ተርፍ እሞም ልብደ ተጃረት ማ ተአመረቶም ቱ። ረቡ ማል ሀበዮም እንደ ኢኮን። ጀውከት ልብየ ክምሰልሁ ኢትበሊ። ኦሮት ከረቢ ለሀቡ ጋር ተሕትኪቱ። ረቢ ኢልሀቦም። እሎም ወላ ኣብ ሕሴን ምሊል ተሃገዮም፣ ኣነ ኖ ሸግላ ጉዕዞም ቱ። ውህቶም እግል ልእከው እብ ሰርዓውል ግን እዝቤቱ ሕነ። ላዳ ባይክሊ ዳ ወላ ትዕስማን። በይ፣ እወድያ፣ እወድያ፣ ሰን እወድያ። ወላሂ ሐዳረ ተጃረት ለትርኤ ሌካ። በስ ጣምጣም ወዓገል ሓግለትካ ተማሽጋና ኣሌት። ያብ ከፎ ጣምጣም ወዓገል ተሓግል መለይ ሚ ቱ ብትብል ሌካ። ወላሂ ጅምዓት ህለው ትጃር መለይ። እንተ መጥዓም ዋድ ኣውካ ምንጌ ወላ መጥዓሙ ሻቂ ሀለ ልብል ተቅይም ዶል ህለ እግሎም። በደል ሕፍዝ ወዱ ወዲ ኣሽቃላት ብዕድ ትፈክሮ። ሽሙይ ለመጥዓምካ ጋንሖ ውተቅ ከመ ናይከ መጥዓም ወዱ። ወሕኔት በረ ምንከ ወዱ ወረይሞ ቡ ምንከ። ሽሙይ ተነካከ ክሪሎ ቡልካ። ኣዘ ለዓገል ናይ ተጃረት ቱ ትብል። ያ፣ እሊ ላቱ ሰኒ ዐገል ኢኮን፣ ሰኒ ዐገል ኢኮን። መደት ሐተ መለሀይ አድም እሊ አዳም ኩሉ፣ እሊ አዳም ኩሉ በስ እብለከ ህሌኮ፣ ያዕኒ ዲብ ሕላገት ዲበ ትፈረረ። ወማል ዲብ ሕላገት ልትረከብ ሀለ እንደ ቤለው፣ በስ ኩሉ ለማሎም እት ሕላገት ወደዎ ቅባል ሕድ ሕላገት ምን ፈትሐው፣ ሕድ አሽቃይ አበው በስ ያዕኒ ከላስ። ከማ ለትብሌከ መለይ። መደት ሐቴ ለሱግ ቤ አክመሉ ሱግ ናይ ሳምቡሳት እቱ ትቀየረ። ከአዳም ዛቱ ሐታ አቅዳይ ምናል ሳምቡሳት፣ ደለበ ግስከ ሳምቡሳት፣ ደለበ ተወለብከ ሳምቡሳት፣ ክና ሐስለ ዲብ። ሳምቡሳት፣ ሳምቡሳት። ያረይ ሰና ማንካቱ፣ ላኪን ለልአትፈክረከ አድም፣ ለልአትፈክረከ በስ እሊ ለመጥዓም ለሰልፍ ለአንበተዩ ለሳምቡሳ፣ አስክ አዜመ ማሻአላ ወትባረከላ ግሩም ሸቃላ። ወእለ ጀማዐት ያዕኒ እሊ ሳምቡሳ ማል ቡ እንደ ትቤ ከሐር ለአንበተቶ ህዬ፣ በስ ሐዋኒተ ሌጠ ከሬት፣ ሐዋኒተ ከሬት። እላ ትገብእ፣ እላ ትገብእ። አቤ። ወሰነት ማ ሐቴ ከመ ቆኖጽ ሌካ ለዛሂረት ዲንታ። ሆ። ደካኪን ናይ ኮስሞቲክስ እሊ ናያ ምክያያት አንስ። ሆ። ወልባስ አንስ ጋ ከለአዳም። አቤ። እብላ ቀሚስ እሲት። አቤ። ወብላ ምናይ ወጅሃ። ሆ። ከኩሉ ብድዓት አትሓግሉ። ሱብሓነላህ፣ ዐጃይብ ቱ፣ ዐጃይብ ቱ። አወል ያዕኒ በለ ገብአት ትግባእ አይ ነፈር ርኤካ፣ ያዕኒ እብ ቃኑንየት ገበይ እግል ታጅር ሐቅ ምን ሐቁ ቱ። ላኪን እብ ሕፍዝ ወተጃርብ እግል ልግበእ ሀለ እግሉ። እግልሚ ፈጅር መሎስ እግል ኢልፍገር ወሰበብ ፈለስ ናይ ብዝሓም እሎም እግል ኢልግበእ። እለ አማን ተ በስ። ላኪን ጀማዐት ህሎም ሌላ ተጃረት ኖሰ ምህነት ከምተ ኢለአሙራ የምር መልትራስዕዋ። ማል ከም ረክቦ ሕኔት ሕፍዝ እንደ ወደው እለ ትኻርጀኒ ወእለ አቀድራ ወእለ ትነፍዐኒ ልብሎ። ለሓጀት ለመቀደሜሆም ልሑሆም ዋተ ዐለ ለደግሞ። አዘ ልፋለዮት ወላ ተጃረት። መግኒ በሎ ገደም ሕነ ኩሉመ ክም በለቱ በለ ህሌከ ዐጃይብ ጋባ ህላ። እትሊ ብሩራትና ኖሱ አድም እትሊ ብሩራትና ለአዳም በስ ኩሉመ ምን ኢገብእ መለሀይ። ብዝሓም እሎም በስ እብለከ ጠዋሊ ያኒ እት ክያጠት ፈረረው። እት ክያጠት ፈረረው ወማል በእት ልብሎ ያኒ ኩሉ ክያጣት ዛበ። ወደሄ ምን ርኤከ በስ ግናሕ ወግንሐኒ። ሕድ አሽቃይ አበው በስ አዳም ክልሕ ልብል ልውዕል። እንተ ኬን ብሩር ትብል ለከ ሐዳር ብሩር ያግባእ። ሕነ እንሰር ተዓብቱ እትሌና እንሰር ኢለ ጎና እተዓብ ህሌና። ምን ፈታይካ ደግግ አባይካ ረቢ ከርዖ ትብል ለመሰላ ህታ ጃርየት ዲብና ህሌት። የአድም፣ አድም፣ አድም፣ አነ ሚ ተፈክርና ኢነጎ ትርአት ከሌኮ ብለ ሓለት ተላ። እንሰር ሄመን ትል ዲበ እትሓሰዴኒ ትብሎ ለሌከ አድም። ዋላ አነ መለሀይ እሊ ክመ ኢለስቆርቻ። አነ እንደ አመት አለብየ ኬን ዲዓ ጣሑነት ወላ ወዴኮ። ውህቱ ቀደምየ ጣሑነት ዐለት እግሉ። ወሐረ ለከበረ ጣሑነቱ ከም ደሌኮ፣ ውህቱ ከም ቃመዳቼ፣ ወላመ ሱግ እግል ኩልና ራፌዕ ከም ኢመስላቼ። ነከስኮ እባ ምኑ። ነከስከ። ውህቱ እንሰር እንደ መጽአ እተ ስምጠ መጥዓሙ መጥዓም ምነ ናዩ ረክስ ወምኑ ልጠወር እንደ ወዴኮ ጭንጨ ያትዐቀብኩ ምንገ አድም ትርኡኒ ብኩም ልብል ወነዌ ውተ ስምጨ ቤት ለአጅር ሀለ። ቀደም ለህ ወለ ኖስ ለነዋታት እብ ልብና ነሰ። ወነዋታት ብዲበ ከማን። ከመይቱ ክመ ልምረክበቱ ስብሓን ኣላ ቃድር አፎ ክነ ወደ ወእንተ ህየ ምቴልካው። ወላሂ አና እታ ፍትሐት ረቢ ለሀባካ ወለስዴካ ፍታሕ። ላኪን ምና ጎየ ሽውያ ሪም በልቡ ምን ይቤሉ። ኩሎ ሰምዕያ በ። ሰምዕያ በ። ለርዝቅ ርኤካ ዲብ አርሕማን ቱ። ወእሊ ክሜል ህዬ ምን ሐሳደት እንደ ትበገሰ ክም እነ ወደ ሀለ ምን ገብእ፣ በስ እኩይ ወረበ እብየ ወደ ሀለ። ወእንተ ሄኒ ያኒ ሐተ ኢትህመም ወቦል ሐዞትከ ኩሉ ረእሱ ያኒ ከላካት አለቡ ለርዝቅ ምን አርሕማን ቱ እምበማን። በስ ህቱቱ፣ ህቱቱ። ሼክ እሱ፣ አነ ዮም መረ ዋሕድ ዘዕላን ሊኩ። ሚ ቱ ደሐን? እለ አድም ቤከ ተጃረት ግራይ እንደ አሰብዳየ ምስለ እግል መጣወር ለሐዘ ሀለ። አነ ህዬ እክል ዕምሪ ካድመ ከምሰል አነ እብ ፍዕል እግል እርእዩ ቱ በስ። ግሩም፣ እለ ሄኒ ሐርብ ቱ። ወእለ ሐርብ ፍንጌከ ወፍንጌ አድም ለሀለ ዲቦ ዘ ሼክ ሱግ ሚ ተ ተረቸ በስ እግል አስለነ፣ አስለነ። ናይከ ሐረግ ለስለካታ ቱ። እተ አወል ናየ ጊዴ ቱ። አነ ሚ ግዴ ቱ መስለካ? እተ ባካቱ ቤት እንደ ሐዜኮ፣ ኤሽ ዐለ መጥዓም ዐውሉ ረኪስ፣ መጥዓም ሸባብ እንደ ወዴኮ፣ ለዘባይን ናዩ ኩሎም ዲቤ ከመጽኦ ጊደዮም ቱ። ወእንተ ዲበ ዐመልየት ተረትከ ሚ ከምሰልተ አምረ ሌከ ጠብዓን። አምር፣ አይዋ። አምረ ከፈ አምረ። ወላ ምን የአምረ፣ አምረ ዐም ክሜል ሐቆ ገለ ብዲበ። ብዲበ፣ ብዲበ። አይዋ፣ ሐቆ ብዲበ። አይዋ። በጋ እዛ ነሙ ወደ መስለክ ዐም ክሜል። እተ መጦር አው እተ ቀብላቱ ቤት እግል መጥዓም ለትገብእ በስ እተ ስምጡ እግለ አዳሌ። አብሽር። አይዋ። ወሸቃለ ምህነቶም ለዳርሳም። አይዋ። ወመሓስብ ወመዲር ዓም እሉ ለአዳሌ። خلاص، خلاص። አነ ላተ መንካ ጸበር አልኮ። እተ ለቤት ሽወ ርክብት ህሌት። እንተ በስ ዲብ ሰደይኒ መስለካ። እተ ሸቃለ ወእተ መሓስብ እርቱ ብልዓልካ። ወናይካታ ህሌትካ። እትለ መሰረች ህሌት። በስ። አይዋ፣ እትለ። ህሌት እየ። እትለ መሰረች ህሌት። አብሽር ክሜል ወድ ዕሜር። አብሽር ክሜል ወድ ዕሜር ምን ቱብ ቅብላቱ ለበጥር። ሐየሳሳት ወህመም ጋድም። ታጅር ምን በዲር ገር ወዐነቅር። ሐረውየ ለቀራን ወሽዕርየ እትለ ባጥር። አብሽር። ያ ሰላም። አብሽር። አነ ዐም ክሜል። ምነ ጅዋዬ ሐቆ አትራያሕ። ለሽዕር በስ ኖሱ ተንክር ወለትላጠም ግሌ። አዘ እላ ሽዕር ከፎ ተ ዐጅበተከ? ሹ ሽዕር ትርብት ታገሌ ደም ሽዕር ከልግባእ። አነ ምስል ሐረውየ ወገብረታት መጣውረኒ ሌካ። ሐረውየ ለካይደከ እንሻላ መጥሙስ። ዐም ክሜል፣ ዐም ክሜል፣ ለሐየት ወለ ህመም ምትትረስዖም ለኩም ለሽዕር እንደ ሐሬኮ ተለሽዐርኮ እግሉ። ሱብሓነላህ ቃድር። እዘ እንተ ለሽዕር እንደ ሐሰብከ ወዴካ በስ ሽዕር ተ። ሐሰብከ ሌጠ ሽዕር ግርም ወለጥመት ተማም ምትገበል ሌካ ዐም ክሜል። خلاص، خلاص። እለ ሽዕር ጋእቱ እንገብእ አፍ ለቡ ኩሉ እግል ሽዕር ቀድር። አዘ ሽዕር ማ ሽዕር እንደ እዘም ከምኑ ለጀማዐት እሎም ትብልዓልካ እቦም ትዴን። አነ ለቤልኮ ከብደያ። አብሽር፣ ጠዋሊ በስ አዳልዮም እግልካ። ለሽዕር ሽዋያ ካብደት እትከመስለኒ ዐም ክሜል ደሐን ንስተ። ደም ሽዕር ነገቱ። ደም ሽዕር ከልግበእ። ንስተ ንሰበስ ተገለት ታማ። ስምዐኒ ሓሽም ሕውየ። ከመ እለ ቤለካ እሊ ሪሻይ ሐበቴን ግሬሻት ራክብ ህለ። ተማም። ወሕነ እዘ እበ ቅድረትና መአሰሰት ግኑድ ንሐዘ ህሌነ። ተማም። አወል አሰናይ ረከብኩም። እዘ አነ ላኪን እሙ እስዴኩም። እንተ እብ ምክር እብ ጎማት ክትስዴና ንሐዜካ ህሌነ። አይዋ። ክም እሊ ናይ አቡዬ ክሜል ድካን ኒዴ፣ መከምሰል ናይ ሳልም አካን መክተበት፣ አው ህዬኒ ከምሰል ናይ ረህዋ አካን ነቁሽ ወመሸጦት። እምበልሃመ ፋቅደት ዐልኮ ጽናሕ እንተ። አይዋ፣ ክምሰል ሓሊ አድም ዲብ ዐድ ጣሑነት ዋዲ ህላ። ከመ ናይ ዲብ ዐድ ጣሑነት ምን እንወዴ ህይ መስለ። هل مثلا يا أخي بدل فلان وعلتان ትብለ አፈ ሕፍዝ ትወዲ። አው ይነ አነ ግዲደክ ያኒ። በደል ሕፍዝ ወብዕድ እምብል፣ ከም እለ አዳም ለወድያ ህላ ዝያድ አፎ እግለ ኢወዴ። የብ፣ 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 በላይ። ወቤለው ዛቱ መስለኪ፣ ተጃረት አው ርዝቅ ናይ ሳጅዓም ትቤለው። ያ ሰላም። ወምን ልብለ ተምሪ፣ ርዝቅ ምን ከይን እሳት ልትረከብ ልብሎ። ያ ለጢፍ። ብእንግሊዚ ማለት፣ if you want to be rich, think to be rich ቤለው። ፍሬንቺ ከማን ህሌት እግልዬ። ሰኒ። ኬኩ ቂቅ ልባል። ልቡላ። እለ ህግያከ ሚተ አነ በስ እፍማ ይሌከ ሃሽም ሐዊ። አቱ፣ ቱ፣ ቱ፣ ክምሰልሁታት ዘ እንትበገሲ። እግል ኢትሸልተፍ ሰንተ ሐጠጥ ላኪ። አነ ሃሽም ሐዊ እግል ኢሸልተፍ እንደ ቤልኮት ማሚ ምንከ ምክር ወጎማት ለሐዘ ልሌኮ። ተማም፣ አብሽር። ሙሽ እግልኪ ከም ናጅሓም ትጃር አነ ሎም ጋም አነ ወሰኒ ጋይሳም ቶም። እለ በስ ከበብነ። ወዘባይ አነ መለይ ጊስኮ ዘበነ ማይ ሀለ። ያ ረቢ፣ ረቢ ልሕፈዘከ ሃሽም ሐዊ። አለ ጆከት፣ ዮም በስ ሰኒ ሓርቀት ህሌኪ። እብ አማንመ ለአዳም ኦሮከ ለኦረ ለወደየ ወደ ሀለ። እት ዐድናመ እለ አዳም ዲብ መዛባይ ናይ ቦካሲ እንደ ገብአ ሕድ አሽቃይ አበ። ዮም ዎሮት ሕናመ እተ ዐድና ሰበ ደካኪን ኩሎም ፈተኮብ እልወደው። ኩሉ ላተ በስ ሐሳደት ቱ ገድሐት ሐሳደት። ሰላም ዐለይኩም። ዐለይኩም ሰላም። ሐልቶ፣ መርሐባ፣ መርሐባ፣ መርሐባ ብኪ፣ መርሐባ ብኪ ሐልቶ። መርሐባ ሳልማ፣ መርሐባ፣ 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 አርሕቢ ሰኒ ትገሰይ ሳልማ። ርሓብ ርከብዬ፣ ርሓብ ርከብዬ። ሰኒ ትገሰይ። አዜ ኬነት ሐልታቼ። አነ ሓጀት ዶል እርኤ ወዶል እሰምዕ ወዶል እረክብ አስክ ኢዳገምኩሃ፣ ኩሉ ርእስ በስ ኢተአበርደኒ። አዜ አሃ በላ አነ ዳግም እከንቱ። ያ፣ በፍዳክ ሊዴ ድያም ላተ ሰኒ ድልፍ ትብሌ ክል ከበርክ በስ ቤሉ ምን ክንደክ ዓርፊ። ግሪሻይ፣ እለ አያም እለ ሐበቴን ግሬሻት ራክብ ህላ። ምነ ለእላ ሸቃ ወምነ ሐዌ ለነድአዋ እግልና እግለን አከየለልና። ወአዜ መአሰሰት ግኑደን ሐዘ ህሌና። ያ እንሰር ያ ኬን ዲብ ዐድ። አዜ እንትን አወል ባርካ እግልና። ወሐረ ህየኒ ጎማትክን ሐዘ ህሌኩም። አወል ረቢ ልስዴኩም ወልባርክ እግልኩም። አሚን። ለናይለ ጎማት ህዬ መአሰሰት ቅድረትኩም ወእዳራታ ወምህናታ ለትቃድሮ ለሕረው። ከስምዓኒ ከማን። አዜ ክም እሊ ናይ ናስር ቡቲክ አካን መላብስ ንፍታሕ፣ መከምሰል አድሐነት አካን ነቁሽ ወመሸጦት፣ ያ ህዬኒ ከምሰል እሎም አዶብየ ሐዳር መክዘን ንውደ ሐልተ። ያይ ወለት፣ እብ አዳም ወዳይ ኣይትውደይ። ሚቱ ፍላን ወዕልታን ለወዳያ ትብሊ። ናይኪ ውደይ። ያ ሐልቶ፣ እሊ ምድር ግልክል ነካፊቱ። ህቶም እብ እንክር ሐተ ድካን ምን ወዱ፣ ወሕና ህዬ እብ እንክር ሐተ ርዝቅና ንሐዜ። አዳም ኢወደያ ምን ኢወደ ምግኑደት ሐዚና ህሌኪ። ያ ህዬኒ ከማ ሃሽም ለአያም ምን ካርጅ ዶል መጽአ ለልብሉ ለዐላ ልባስ ወናብረ ሐይዋናት እግል አዝበ ገብእ ሐዝያን ህሌኪ። ሳልማ፣ ኢትተርጀጊኒ። አወል ለአዳም ዲብ ሐሳደት ሕድ ዲባ ትፈረራ። ወሐረ እንቲ በደል አዳም ተሐስዲ፣ ፍክረ ኖስኪ እግለ አምጽኢ። ኢፋለቼ። አወል አነ በርህ ህሌኮ እት ሐሳደት ነፈር ኢትበገስ ሰምዒ ህሌኪ፣ አነ ህዬ እብል ጭፍርዬ መዓይሸቼ ሐዜ። ወምንቱ መዓየሸቱ ለኢለሐዜ? ምን ትገብእ ህሌኪ ጁከት? ሕድት ብድሕት እላ ሳልማ ሚ እኪት ተሃጌተኪ ከእክል እሊ ተሐርቂ ዲበ ህሌኪ። እብ ኢዘንበ አዳም ዲበ ሐሩቃትኪ ለኢተፍግሪ። ደሐን፣ ደሐን ሐልቶ፣ እሊ ምርካብዬ ሐቆ ተሀብ ህሌኪ፣ ረቢ ልስዴኪ፣ የላ ጊስኮ ምንኪ። ናታ፣ ጊሲ። ሄያ። ጆከት። አደላተ በስ ለዐገብኪ እንቲ ትኩይ ቴልክያ ትቀጸብክያ ዲብና ምገኪት። ምሰት እምር። አዘ ስምዓና አድም። አዳም በደል ያዕኒ ዲብ ሐተ ኑዕ ናይ መአሰሰት ወሽቁል ዲቡ ፈክር፣ ዲብ ለትፈናተ ኑዕ ናይ መአሰሳት ወአፍካር እቱ ምን ፈክር ወእሉ ምን ለመጽእ ሰኒ ቱ። ሕድ ለአሻቄ ወሻቄ እግል ኖሱ። አይወ፣ ሻቄ ወላ ሻቄ። ወላሂ ህታ ህታታ። ወኖሱ ዲብ ዎሮመ ኖዕ ናይ ሽቁል እትፈረር ምን ልብል። ሕኔት አዳም ወደያ እንደ ሐፍዛ ወምን ሕድ እንደ ትራየመ ምን ወድዩ። አይወ። ወረካ ቅስመቱ ወድራሩ ወራክባ። በስ፣ በስ፣ በስ። ህታተ ለገበይ፣ ህታተ ለገበይ፣ ህታተ። አነ መለይ በስ እዘ ግስኮ፣ ግስኮ ደሐን ወዐልየ ይበ፣ ደሐን ወዐልየ። አባይካ፣ አባይካ ጌሳ። ሰለም የ፣ ደሐን ወዐልየ ጉየ፣ ደሐን ወዐልየ። ሰለም ይባ፣ ደሐን ወዐልየ። ሰላም ዐለይኩም አድም። ዐለይኩም ሰላም። መርሐባ ክሜል፣ አርሕብ፣ አስተርሕ። አነ ዮም ወላ አርሕብ ማጽእ ኢሌኮን አድም። ከም እቲ ደማጽእ ሌከ። ስማዕኒ አድም፣ ስማዕ፣ ስማዕ፣ ስማዕ። እንተ መጀረ ዲብካ፣ ምን እሉ ኩሉ ምድር ረቢ፣ አረ ጸባ ዲብካ ከ፣ እተ ስም ጣሑነቺ አካን እንደ ሐሬካ፣ ጣሑነት ወዴካ፣ ግልሚ ክነ ወዴካ። ወላሂ ክሜል አና ወል ጣሑናትካ ከበራ ይዓላየ። ወሐራ ሐቆ ደሌኮ፣ ነኮስኮ እባ ምን ከማምከ ወሮ ከድራሩ ወቅስመቱ ነሳላ። ሓስድ እንታ፣ ሱግየ ግተብርድ ወዴካ። አነ ለሓስበከ ሌኮ ህዬ፣ ምን ለትእክ። አዑዝ ብላህ፣ ከም ምን ሓስብ የሌካ እዚ? መጥዓም፣ ኤሽ ዐለል መጥዓም? መጥዓም ግሩም፣ እሊ መጥዓም ከዲ ይመስል፣ አ? እትል ምሽጣ መጥዓምካ፣ መጥዓም ግልፍታሕ አሙ ምሌኩ። አወል እታ ፍትሓት፣ ፍታሕ ረቢ ልስዴካ። ወምን ገብእ ካሄኒ፣ ሽውየ በራ እንደ ሪምካ አቡ ሚን ምን ፈትሕ ሐይስ። ላ፣ ላ፣ ላዝም ትበ ምን ገሄ፣ ምሽክለት ይኮን ርዝቅ ጎረባ ሀላ። ላኪን እብሊ አፍካርካ ወለ መካይድካ፣ በስ ላ ቂመትካ ላ ተስእለና። አነ ቂመት አልቤኒ። ቂመት ለቤን ምሽ፣ እ? እንተ ተጃረት ምተምር ዲባ፣ ምተምር ዲባ መስኪናይ። አነ ህዬ ተጃረት ገድርሰካቱ፣ እ? ቀለም ወደፍተር ቦምጣን በስ፣ ጸበረካቱ። ያ ረቢ ሽፈይ ልክሜል። አነ ምእኪት አለ ወደ ንክነከይድ ደለ ባህሉ ልርኤ። ልስዕ አሸረፊር ተዓዳላ። ደሓን። በል በል። ለያም እንተ በደል ምራክብ ለይካ። መለይ ክልኦት ድቁባም ሐቆለት በእሶ። ምነ ድቁባም ለደቀበ እንዴ ሐሬከ ከምስሉ ጽግዕ እንደ ትቤ፣ መስለሐትከ ግናህ ለትብል ፈልሰፈት ባጽሐይ እንተ። ሰኒ ባጽሐ ወሓልፈ አነ። ላኪን ደለ በጽሐካሃ ዲብ ፍዕል ተርጅማ በህለት ኢኮኒን ያኒ። ከረ አነ ወእየ ለመስሎ ላኪን ፈንጨጋር ቱ ለእሉ ንተምነ። እግልሚ መስለከ ለመስለሐትነ ዲብ ፈንጨጋር ህሌ። አዜ ምስል ኪሙ ሐተ ፈንጨጋር ራክብ ሰበት ህሌኮ፣ መስለሐቲ ተሌት እግሌኮ ፋይ። ወላይ ለመክሰብ ሰኒቱ፣ ላኪን እምበል ፈንጨጋር ዶል ገብኤኒ ዝያድ ገርም። መለይ፣ እምበል ፈንጨጋር ኩሉ ኩሉ መስለሐት የሌት በስ እየተን ሰበስ እንተ። አዜ ሐተ ገስለከ። አማን ኖር ረቢ ተ በስ እሊ ኦብየክ ሜል። እሊ ኦብየክ ሜል መጦርላ መጥዓም ናይ አድም፣ መጥዓም ፈታሕ ለመጥዓም ረኺስ ወፈናን፣ መጥዓም መረ ግሩም እሉ ፈታሕ። አዜ እግልዬ እለ ግልውዴ ማከረኒ ቤሌኒ። አዜ አና ምኡ ደመስለከ እስከ። ወላሂ እዘ ቀደም እገሜከ አወል ሐሳደት ሰኔት ኢኮኒን። ወሐርቴነ ዐም ክሜል በዳመት እግል አድም ለጠፍሽ በዳመት ፋቶ ለመጥዓሙ አፎ ርዝቆ እግል ለአክብ ወርዝቆ እግል ለሕዘ አፎ ይፋቱ። እንታመ በዳመት ያኒ ዲብ ፈንጨጋራት ወዲብ መሻክል ዲብ ግሩሽ ተአክብ እብ ሐላል ወእብ ሰኔት ዶል ግሩሽ ረክብ ከመስለሐት ረክብ ኤን ለሰኔት ተታምር። በረከት ወደ ለግሩሽከ። መለ እለ ያኸ ሐሳደት ኢኮን ምን ትገብእ ሌከ። እሊ ጅግራቱ ወሐያት ህዬ ኩለ ጅግራተ ትብል ነብር ነበር ከማም ዮመተ ዲብነ ክም በጽሐት በድል ለህሌከ። ጠብዓን፣ ጠብዓን። እለ በስ አማንተ። ዶል ዶል ሬከ ጅግራ እባመ ሐሳደት ህቱመ ጅግራቱ። አምር ሌከ። ላኪን ለሐሳደት ወለ ስም ትቀይር ምን ዲኮን እተ አካነ ሐሳደት ባድ ሀቢት። አምር ሌከ። አዜ ሰኒ ሌከ መለ። አነ ከማን ሜክረ ተጃረት ናይ አድሪሻ ይጋብል ሌኩ። ላመ ርዝቅነ የኒ፣ ያኒ አነ ወእንተ ክልኢትነ ርዝቅነ ነሐዘ ምን ሀለ፣ ላኪን ዲ አስሉቡ ለሓዚና ቢግ ዲፍረንስ ፈርግ ዐበ ሀለ ግን። ከፎ? ከፎ ቤልከ ኢኮኒ። እንተ መክሰብከ ቀበት ፈንጨጋር ወአትባዳይ ተሐዝዩ። ወአነ የኒ መሻክል እንተ ሐልል ወፈንጨጋራት ሐዝዩ። ቢግ ዲፍረንስ። ሹፍ። ላኪን ትግበእ አማን ዲኮን መስደርነ መስደሩ እበ ይከስስ። በስ እተይ እግል ለህለ እና ሀለ። ወላሂ የለ የ ሼክ ሱቅ፣ የለ የ ሃሽም ሜክራይ ተጃረት ወሼክ ሱቅ መነውንያይ ምን ቅብለት። አምር ሌከ። እዘ ጠብዓን ክልኦት ድድ ህነ። ላኪን ዶል ዶል ክልኦት ድድ ክምሰለ ክልኦት ድድ ናይለ ማግኔት ለተፍጎ። ወሐር ያ ጀማዐ እለ ሐያት ዐለም ኩሎ ምን ድድ ለበኔተ። ተብዐት ወአንሰት ረዪም ወሐጪር። ዋው! ሶ ዋው! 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 አይወ፣ እለን ግሩሽ እንዴ ይበድያ መአሰሳት ግን ንፍታሕ ህሌት እግልና። ለአዝቤነ እንደ አዝቤነ ግን ንወስከን ቱ። ከአካን ምን ንፍታሕ? ገሀወት አካን ካፈ ንፍታሕ? በው፣ ለህይ በስ ኩሉ ወደዩ፣ ግሮስ ይነፍዕኒ። አይወ፣ ድካን ክምሰል ናይ ሸገር። የቡ፣ ለህይ ለአዳም ሰሉፍ እቡ ዕምሩ ለሓጭር ምኜ። አካን መላብስ ዱሉይ፣ አካን ክያጠት። ይፋል ይፋሉ። አካን ኤለትሮኒክ ሰኒ ዐለ። ላኪን ለህዬ ልበስ ሰላዲ ልባ ትትበገስ ሰላዲ ብዝሕት ተትሐዜካ። ሚ ኢደይሆ አነ። አይዋ፣ አዘ ረከብክዋ። አካን መሸጦት ወነቀሾት ክምሰል ናይ ድርት። ላኪን ምነ ናየ ለትገርም እተ መጦረ እንደ ፈታሕኮ ኩለን ለዘባይነ ወለ ዘባይኜ ኩለን እግል እክሰበን ሀሌት እግልዬ። አው ህዬኒ አካን ጣሑነት እተ ባክ አቡዬ ክሜል ወሓሊ አድም ምን እወዴ ህዬኒ። የቡ፣ ጣሑነት ህዬ ስፔራት ለተሐዝያ። ከርበት ምኜ ምን ገብእ ምን ስፔራት እግል ልሕዜ ወእግል ለአንጎገ እዬቱ። አበስ አነ እምበል እለ አካነ ነቆሾት ወለ ማሾጦት እምበል ያበስ ካርጀነ አልቡ ሁታት ቀለል እዬ ወሁታት አከስበኒ። በስ ሁታት ሐይሰኒ በስ። አልሐምዱሊላህ። ሳላ፣ ሳላ ነብሪ ማሚ። መርሐባ፣ መርሐባ፣ ሓቶ አደንገጽኪኒ። መርሐባ፣ መርሐባ፣ አርሕቢ፣ አርሕቢ። ባገይ ምን ደሰማዕኮ፣ አነ ማሕበር ብጎኪ በካ። እግል አቅብልመ ገሜኮ መለይ። አላ፣ ሰኒመ ማሕበር ብዬ ሓልቶ። ተጃረት ግተ አንበታ ሐቆ ሐዜካ እግል ትፈክር ብእከ ልብል ሃሽም። ወአነ ህዬኒ ሐስብ ጸንሐኮ። ወዲብ አክር ህዬኒ ኩል እሊ መአሰሳት ለተአወድቅ መአሰሰት እንደ ፈተሐኮ ሰመ ሌጠ እግል ዕረግ ሐዘ ህሌኮ። እለ ድርት ርኤክያ ለአካነ ምሸጦተ ወለ ነቆሾተ ሰኒ ሸቀ እግለ ርኤኮ። ወአነ ህዬኒ እተ መጦረ እግል እፍታሕቱ። ወስሜተ ህዬኒ ሰልመ ግርም አካን መሸጦት ወነቀሾት እንደ ቤልኮ ሱረቼ እግል እውሎ ዲባቱ። ወአነ ሰልመ ወለት አድም ህዬኒ ነፈር ቃውየ ኢኮን። አሃ ሳሕ ወለ ከላእ። አላ ሰልማት አላ። ናይ ስሜት ምሽክለት ኢኮን። ላኪን አወል ለመአሰሳት ለእግለ መስል ለይአለበ አካን ዲበ ለመአሰሰትኪ እግል ትፍትሒ ብኪ። ያ ሰላም። ሐቆሁ ሄኒ እብ ክሱስ ለትፈትሕየ መአሰሰት ድራሰት እግል ቲደይ ወእግል ተአሚረ ብዲብ። ረቢ ልባርከኪ። ግራሃ ሄኒ ምነ መአሰሳት ለብዙሕ ለብዲበ አካን ህዬ ሪም ለትበ አካን አይወ። እለ እግል ትሕረይ ብኪ። ያ ሰላም። ለሰረረታ እብ ፍላን ወደያ ወፍላን መአሰሰት ፈትሐ ሐቆ ወዴክያ ለሀታኒ በስ እግል ትክሰሪቱ። ሓልቶ እንደ ሰኒ ትትሃገይ ዐልኪ፣ ከላስ ለሀገጊት ኩሉ ኖሱ በርጀንኪ እቸ ሰምዒኒ ሌኪ፣ አዘ ሓልቶ ፋልኪ ሐንሳልኪ። እታ ምህነት ለቤልክያ ህዬኒ ዳርሳት ወአምራት እንደ ርኤኮ እግለን እግል አሽቄቱ። በስ እንቲ ረቢ ልስዴኪ በልከ አድዐ እግልዬ። ወእታ ተፍኪር ለቤልኪሁ ግድም አሽሁር እንደ አፈክር ወእንደ ሐስብ ጻንሐት ህሌኮ እሊ አፍካራት ወእሊታት ከፌኒ ምኑ። ፈከርኪ ላኪን እት ዋቅዕ ወእት ሓድረት ሓለት ዲበ ሕፍዝ ኢወዴኪ። አዘ በስ ደገጊ ደገጊ። አላ ሓልቶ አነ ሰልመ ወለት አድም ወለት ሱግ አነ ግተ አምር ለብእኪ። አነ ግሩሽ ራክበት ይዓልኮ እንዲኢኮን ተጃረት ክም እለ ረሓት ለእዴ ሌጣ አምረ አምስሊ። ከላስ ረቢ ልስዴክ ላኪን ተጃረት በዐገላ በስ። እንሻላ፣ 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 እንሻላ ሓልቶዬ። ሼኽ ሱግ፣ ጠብዓን ለቤት ርኤካ። አምበል አሳናይ ወአትጋራም ሐተ ታርፈተ ይሌኒ። አዜ ለመጥዓም ፍንቱይ እግል ልግባእ ወዐውል ነብራሁ ረኪስ ወእግል ነኣይሽ ወእግል ዐባይ ውጡይ እግል ልግባእ ለእግሉ። መፍሁም? አነ ኖሱ ምስል እሊ ወሰፍከ ዕንታቼ እንደ አቃማጭኮ ለመጥዓም ኩሉ በስ እሰውሮ ጸናሕኮ። እንደ ልሰውሮ ሽርሐ እግልዬ። እሽርሖ እግልከ? አዮ። ያ ሰላም። መጥዓም ጅዋሁ ወበራሁ ስርጉይ። ተማም። ከራሲሁ ፍንቱይ። ዐጀብ። ወነብራሁ እበ ጠዓም ወእበ ረካሰት ለአዳም ምነ አካነ አተቡሳት ወምን ሱግ ለተአሰዓስዕዮ አስካ። ወፍንቱይ መጋሲት ሸባባት ለብዲቡ አንዋር እቡ በለም በለም ለወዴ። ወቃዓት ህዳይ ወመናሰባት ለአዳላ። ወሸቃላሁ ዩኒፎርሞም ለዋይዳም ወምህነቶም ለዳርሳም። ያ ሰላም። ወአዋልድ ገረይም እግለ ናብራ ነያትከ ለፋታኬን ወአንሰር እንደ ለሳሳዐያ። ወአካን ጀበነት ፍንቲት እብ ናይ ዓዳት እንደ ትናጻፈት ከተነን ተናናት እቡ እንደ ትብል ክእነ ተኸየልኮ። በው፣ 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 ሰኒ ሸርሐካሁ፣ ሰኒ ሸርሐካሁ። አናመ ምነ ናይካ ወለዐል ሱር ሌኩ። አስእለካ ተገብእ? ላ፣ ለኢተስእለኒ ተ፣ እሊ ኸያልዬ ኢልጀግልብ ምኜ። ኸያልከ አነ ለእንተ ትብል ህሌከ ለሱረት ኖሱ ምነ አፉከ ነንሰኮ አንሰር ምነ ልብከ ተ ልብየ አተተሌ። እዘ እሉ ንትከየል ህሌና፣ እብ ፍዕል እግል ልተርጀም ገአ ምን ገብእ፣ እሊ ሃሽም ምስልነ እግል ልሻርክ። ተማም። አይወ፣ እግልሚ እግል ልስዴና። አይወ፣ አይወ። እግልሚ መስለክ፣ እተ ጅዋና ለሀለ አልቡማት ህቱ እንደ ሰወረዩ፣ ከሰብ መቅደረት እንደ ሀበዩ፣ ኸያል ለዐላ እብ ፍዕል በስ ለሰልመና። ኸላስ፣ ኸላስ፣ ለገአት ምን ገብእ ርኤካ፣ አነ ኸላስ፣ እግል እሊ መጥዓም ኩለ ዘህረቼ እግል በርብር እግሉቱ፣ ወላ ይህሙክ። አብሽር፣ እንተ በስ በርብር እግሉ ሐሬታነ እግል ተአክብ ምኑቱ። አብሽር። አዘ ላኪን በስ እለ ሽወየ ቡሪታት ወዴት ለከብደ ገሌታ ነብረ ይወደድ። መጥዓም ነተይ። መጥዓም ነተይ። አብሽር፣ አብሽር። ላይ ሐድጋ፣ ሐድጋ። አብ ሕሴን፣ እሊ እናስ እብ በርናምጅ ለድካና እግል ኢልሽቀ እንደ ቤለ ባከ መክዘና መክዘን ፈትሐ። ላ። እግል ተግዑዘ ዐለት እግልኩም። ጀለ ጀላልክም ወለ እም ሕሴን። እም ሕሴን አነ አወል ናስኩም ሶለ አፍካር ለቡ ይመስለኒ። ላኪን ህዬ ሕፍዝ እግል ሊዴ ዐለ እሉ። ሰሚዕነ ህሌኪ? አነ ያኒ ብልዓክስ ህቱቱ ለሸቀል ይሀለ እም ሕሴን። ሕነ ለመክዘነ እሙር ሰበት ቱ። አልሐምዱሊላህ ረብል ዓለሚን ተማም እንሸቀል ሌነ። አብ ሕሴን፣ እንቱም ተዐሸርኩም እግሉ እንደ ኢኮን፣ አዳም ኩሉ ዳገነዩ። እሊ ተ ዓጭም ዐንቀር ገብአት እነ ምገኩም ቱ። ዓጭም ዐንቀር ኢቲመ፣ ስብሓንአላህ፣ የውለ እም ሕሴን ረቢ ከርአያ። ክምሰል ኢቲበ ልብለከ ህሌኮ ማሚ። ለገብአ ልግበእ እንሳን ህዬ፣ አይ ነፈር እም ሕሴን፣ ሐቅ መን ሐቁቱ፣ ያኒ ለሐዘያ መአሰሰት እግል ሊዴ። ላኪን፣ ሕፍዝ እግል ሊዴ ሀላ እግሉ፣ ወእተ ደዋይሕ ለሀ ለትሸቄ መአሰሰት እተ እግል ልፈክር ሀላ እግሉ። አደ ያኒ ረቢ ለሀበና ወልሀቦ በል እም ሕሴን። እንሻአላ ረቢ ይፈትሐ እሉ ላተ በስ። አስተግፊሩላህ አልዓዚም። እንሻአላ ረቢ ልፍትሐ እሉ ልትበህል እም ሕሴን። አስተግፍሪ፣ አስተግፍሪ ብላሂ። አደ ያኒ ለሄባይ ወለኬልኣይ ረብል ዓለሚን ቱ። ርዝቅ ዲብ እዴሁ ቱ። አብሽር ከደ እንቲ፣ ሕነ ያኒ ምስል አይ ነፈር ለትጋወሬነ ወለእሉ አመርነ እግል ንክሰቦ ብነ፣ እግል ንክሰቦ። ለዶል ለህይቱ ያኒ ለድራርነ ዘይድ እም ሕሴን። ለዶል ለህይቱ ለድራርከ ዘይድ። እላተ ለአማን አብ ሕሴን። ላኪን ለውዲቱ አትሃጌትኒ። አበደን፣ አበደን። ኬን ቤሎ በስ እሊታት። ኩሉ ርዝቅ ዲብ አርሕማን ቱ እም ሕሴን። ሃሽም ወሊድ፣ እዚ ኩሉ ጠለባቸው ፈህሜከ ማይ። አይወ፣ ተማም፣ ተማም። አወለን፣ አወለን ረኢከ ምን ኩሉ አትአምሮት። አትአምሮት ደዓያት ግሩም ግትይዞ እግል ሀላከ። ኩሉ መጥዓምዬ፣ እግል እሉ ኩሉ መጥዓም ባኳ አለ። ገላው ዝቁቡ። እዚ ረቢ ልባርከካ፣ እዚ ክል መጥዓም አተምም ስዴን። ወቡከ ይተስሉን። ሐረ መጥዓምነ ከም ወዲና ወከም አሳኒና ወከም ፈትሐናሁ እግል ንፋጅኡ ፍቲ። በስ ዓም ክሜን፣ ኩሉ መፍሁም ቱ። አይወ። አዚ አነ እግል እስቴካት ወንታመ ተግሩሽ ሐርቴኒ ስዴኒ። አብሽር፣ አብሽር። ወዛ አነ ግድም ሽቁለ እግል አንብት ሰብቱ እግል ኢግስቱ። خلاص፣ أنا أمزل كف قرش. يلا، طيب. ቤት እግል ኢግስቱ። መርሐባ። يلا. መርሐባ። ስምዒኒ ሓልቶ፣ እላ አካና መሻጢቼ ምና ምዕል እላ ፈትሐኩሃ፣ እሲት ልቡላ ሻበቼ ኢኮን፣ ወደለ መጸት ዘቡነት እብ ናይ ድርት ትስእለኒ ወለሓልፋኒ ወገይሳ ምኘ ገብአያ። ካላስ እብለኪ ሌኮ አነ ሸቃለ ሌጠ ከበብኮ፣ ወምን ኩሉ ለግሩሸ እብለኪ ሌኮ ኩለ ስከር ፊ ሞያ ገብአት። ሰምዒኒ ሌከ ሓልቶ፣ አዘ ለአካንመ እግል ኢቀይር ምና ናይ ሰነት እትፋቅየት ወዴኮ፣ ለግሩሸ ኩለ ዲቡ አፍኔኮ፣ አዘ ሪሻይ ሚ እግል ሊበለኒቲ ሚ ኢደ ሓልቶ። አወል እንቲ ሰምዕነ አቤክ እንዲኮን እብለኪ ተዐልኮ። ሐር ሽቁል ሄኒ እብ ፍላን ወዳይ ሐቆ ገብእ ገብአ በሰኒ ኢኮኒኒ። ኖስከ እግል ትሕፍዝ እግል ቲደ ወእግል ተአምሩ ብዲብከ። ድርት ህዬ ለሽቁል ኩሉ ማልኮቱ ተ ወለፈደበት መመሽጣይት ወመናቅሻይት ተ። እንቲ ላኪን ሐበት ሰበት ኢተአምሪ፣ መ ክም ተአትሐዜኪመ ይአመርኪ ገደምኪቱ። ክም ኢደሐልቶ፣ እለ በስ አማንኪቱ። አነ ድርት ስኒ ሸቀ ከም ርኤክዋ፣ ለአካን እላ ፈትሐኮ እንዲኢኮን፣ አምር ልቡሉ ምህነት ናይለ ምህነት ሐተ እለ ቤነ ሐልቶ። ከላስ፣ አዳም ወዳየ ሰኔት ክምሰል ኢኮን፣ አዘ ኖስኪ ፍህመተ ህሌኪ ኢኮኒ። በደል ሐሳደት ህዬ ዐገል ትጃረት ለሐይስ። ሐልቶ፣ ለቀደም እለ ለወዴኩ ኩሉ ፍሁምዬ ሀላ። አዘ እሊ ግሩሸ ላኪን ኩሉ እተ እጃር ደፍዐኩ ሚ ኢደ። ከላስ ኩሉ ሐቆ ፍሁምከ ሀላ። አነ ለበዐለ አካነት እንደ ግስኮ ዲቡ ፍሁምት ምስሉ ህሌኩ። ምስሉ አምረት ወሞላት ሰበት ብዬ እንደ ግስኮ ዲቡ፣ ምነ ናይ ሰነት እጃርኪ ናይ 10 ወርሕ እግል ልብለስ እትኪቱ። ላኪን አደ ምነ ቀዳሚትኪ ድረሲ። ሽኩረን ሐልቶዬ፣ ሽኩረን ሐልቶዬ፣ ባረከለ ፊኪ። አዘ በስ አነ ምነ ከለጨ ዳርሰት ህሌኮ። እለ ለትብል ህሌኮ ውደይ እግልዬ እንዲኢኮን፣ ለብዕድ ናየ ከለጥ ሰበቱ፣ በስ ከሳረቼ አነ ኖሼ እትሐመሉ። ወተጃረት ህዬኒ ዐገል ክምሰል እትሐዝያ ምን እለ ከሳረቼ ዳርሰት ህሌኮ። ከላስ ክበል እነ ንግስቲ። ከላስ ሰኒ ሐልቴ ሰኒ። ክበል። እሉ እንደ ረአፍዓኩ ብላይ እንደ ለበስኩ ለዓሬኪ። ከላስ። መሓረት ተለይሁ፣ እሊ ኩሉ ማልየ እንደ ክዔኮ መጥዓም ሊነፍዕ ወሸቃላ ሽቁል ሊለእምሮ ወምዲር አምበል ብልዓት ሐበት ሊለእምር። አነ የጀማዐት አልኼር፣ ተባኽ ደሩሪ ከምሰልቱ አምር ይዐልኮኒ። አድም ላኪን ኖሱ ተባኽ ሰበት ገብአ፣ ብዙሕ ምሽክለት ለቡ ረቢ ሀበዩ። አላህ አልዓዚም። አነ ማልየ፣ ማልየ ሳክት በዳ። ማልየ ሳክት ዳቃቃ። ሊአምረ በሐር ዲበ አቴኮ። ሊአምረ ዐለም ዲበ አቴኮ። ሐላል መክረና አለ። ላኪን አነ የሰማዕኩሙኒ ስብሓን አላህ ቃል። መን ትለ? ያ ጀማዐት አልኸይር። ምን ሐደ ዲብ ያለ? ምን ሐደ ዲብ ያለ? ዑዝ ብለህ ምኑ? ሀሎ፣ ሀሎ። አዜ ምን ሐደ ዲብ ያለ ካንተ ከራብ ሱግ? መርሐባ፣ መርሐባ ዓም ክሜል። ሚ ቱ መለይ በዓል ሐምስ ኮከብ መጥዓም እሉ ክምሰል ሰለምናከ በስ ረአስከ አልአሕባዕከ ምንነ ሚ ቱ ደሐን? ለባጊለ ሰላዲናት ንሓዘቱ ሱላም ህሌና ዜማ። እንተ ሰራቅ ቃመማ ባጊ ትብል ህሌካ፣ በዲር ከሳረት ለሸመምከኒ፣ አ? ሸቃለ ምን ሻርዕ እንዳከብከ ጀኒ ናይሽ ወሃሽመ ተለ ዲቤ። እንቱም ክሪትኩም ረኤከ ይሓድገኩም፣ እት ምድር ይሓድገኩም ወዲብ ሰማ። አ? ደሓን፣ ደሓን፣ ደሓን ምስል ሌነ በስ። ባገ ረከብከ ምን ገብእ እግል ትርኤኒ ቱ። ለክባጥ ዋሕድ። ያ ጀማዐት ተከል ትርኤ ሌከ። አወል ሼኮ ሱግ ወሃሽም ከለጥኩም ወእብ ነሳሐት ኢሸቄኩም። ለዐበ ከለጥ ላኪን ያ ክሜል ናይካ ቱ። አዘ እንተ ክሜል በደል ሕፍዝ ወዴ ወዐገል ናይ ተጃረት ትተሌ ምን መግሀፍ ለትበገሰ ጅግረ ዲቡ አቴከ ወለምሽክለት ህዬ ዲብ እላ ተ ለህሌ። እማካት ሐዳር፣ አነ ለከለጥ ኩሉ ናዬ ከምሰልቱ ፍህም ህሌኮ። ላኪን ሼከ ሱግ ወሃሽመ ህዬ ተልህው ዲቤ፣ ረቢከ መን ተልህው እቼ በስ። አብዮ ክሜል፣ እንተ አወል ጎማት ሰአልከኒ እግል ግሜከ። ወአነ የነ ሽቁልዬ ሰበቱ ለጎማት ወለ ምክር እተ ተጃረት እበ ትቀደረኒ ጎማቼ አሰልኩከ። ለቀራር ላኪን ናይከ ዐለ ናዬ ኢኮን። ለምሽክለት ለዐባይ ላኪን ክምሰለ አብዮ ለቤለያ። እንተ ምስል አድም እግል ትጃገር ወእግሉ እግል ተጠፍሽ ሰበት በገስከ ለኢተአምረ ምህነት ጀሸመምከ እሊ ቱ ለከለጥ። በስ እታተ ያ ጀማዐት ልኬር። አናመ ስዴኒ ቴልከኒ ወሰዴኩከ። ሚ ተ ለወዴ? ህተ ሌጠ ኢኮን፣ ህተ ሌጠ ኢኮን ሼከ ሱግ። እንተ ዲብ ከሳረቼ ወፈሸሌ ዐቢ ዶር ሰበት ዐለከ ይሐድገካን፣ ኩረት ይሐድገካን እግልከ። ክሜል ገድም የው ያ ጀማዐት ልኬር፣ ሕነ ሕውድ ኢትሃጌነ አዘ ከፌነ፣ ከፌነ በስ እሊ ንእዘም ምኑ። አዘ እንተ ሼከ ሱግ፣ እሊ እግለ አሳለጦት ወብዕድ እንደ ትቤ ለነስኡ ለዐልከ ለማል፣ ፋንጉሕ እትለ አካን ትበልሶ ወእተ በዐሉ ለአቀብል። ወእንተ ሃሽም ህዬ፣ እሊ ፋንጉሕ ፈጅር ምን ክሜል እግል ለአቅብለከ እንደ ትቤ ተአፈግሮ ለዐልከ ማልከ፣ ህቱ ከሳረትካ ቱ። ሰምዐነ ህሌከ ማሚ? ወእንተ ክሜል ህዬ፣ እሊ ማልከ ለእተ መጥዐም ለአብዴካሁ ብእደ ኖስከ ወእኪት ንየትከ፣ ሌሀይ ምኑ ትጣለቦ ለቡ ከሳረትካ ቱ። እደ ኖስ ብርድት ቅርት። ጀነት ተአመስለ ለዐልከ እሳት ረመጨ ወሃባተ ከህል። አደ ትፈህሜኩም ሚ ኢፋሉ ያ ጀማዐት? አተፈቅነ፣ አተፈቅነ። አይወ፣ ከላስ፣ ግሩም። ከበገ ሐቆ ትፈህሜኩም፣ ዳኢመን ያኒ ተጃረት ምን ሕፍዝ እግል ትትበገስ ሀለ እግለ። ኦሮ ዲብ ተጃረት ለልትበገስ ሕፍዝ እግል ሊደ ሀለ እግሉ። ሐር ህዬ እማ ጦር ሕድ መአሰሳት ወዴነ ሕድ ነበክስ በህለት ኢኮን። ላኪን ለቀድረትለ ሱግ እግል ነአምር ወጸውረነ ሚ ኢፋሉ እግል ንድሌ ወእግል ንትአከድ ሀላነ። እግል መሰል፣ አነ ያኒ ኦሮት እተ ባክለ መክዘንዬ መክዘን ወደ። አነ ህዬ ኩሉ ረእሱ ይትቀመጥኮ ምኑ። እግልሚ ምን ሐሳደት ወድዮ ሰበት ይዐለ። እብ ሕፍዝ ሰበት ወደዮ ህዬ፣ ማሻለ ወትባረከለ ድራርነ ዜደ እንዲኮን ኢነቅሰ ወኩልነ ግሩም እንሸቄ ህሌነ። እሊ ቱ ለወዴ። እንተ ያኒ እብ ዐቢከ ቴስተ ድጋሊነ ገብአከ። ሰምዐነ ህሌከ ማሚ? ቴስተ ድጋሊነ በህለት ያ ጀማዐት ልኬር ረአስ ዴርሆ ቱ። እለ ህዬ ዳኢመን ርኤነ ምን ገብእ። ሰምዑነ ህሌኩም ማሚ ውላድ? እትለ ህዬ ያኒ እክል ኪስ ኩዑይ ዲብ እንቱ ኦሮ ዴርሆ እንደ ሰዓ፣ ከሐተ እክለት እንደ ነስአ ፈረ ምን ገብእ፣ ኩሎም ለደረዊህ በደለ ኪስ ለኩዑይ ምኑ ለሐሪ ወከሩ፣ እተ እክለት ለህቱ ራፍዕ ሀለ አሰሩ ልስዑ። አዘ አዳምመ ዲብ ሽቁል ሕፍዝ እንደ ወዳ ወከስብ ሚ ኢከስር ግሩም እንደ ጌመመ እንዲኮን፣ ክሜል ድካን ወደ እንደ ትቤ ድካን ኢልትወዴ። ለከለጥ እሊ ቱ። አማን ተለ። እለ ህጋከ አማን ተሐዳር። አነ በደል እብ ንየት ሰኔት እትበገስ ወሕፍዝ እወዴ፣ ዲብሊ ለተሐደ ጅግረ ተጃረት ዲብ አደረግኩ። እግል አድም እግል አክስር እንደ እብል ኖሼ ከሰርኩ። አዜ ምስል ኩለ ከሳረቼ ዲብ አድም ንግስኮ ሰማሕ እግል እቅለ ምኑ ቱ። ዐገል ተጃረት ኢልተሌ ክእነ ናየ ምስል ውልዋል ልትገልጽ ስብሓን አላህ። በስ አነ ኖስከ ባልስ ሀሌከ። ያ ጀማዐት አልኬር፣ ዐገል ተጃረት ኢልተሌ ክምነ ናይ ክሜል ምስል ውልዋል ልትገሌ። አያ።